དང་འབྲེལ་ནས་མཐའ་མའི་གི་ས་ཤིང་ཟེར་ན་མི་འདུག་ངོ་སྤྲོད་ཟེར་ན་མི་འདུག་ཨ་ཙི་ཁ་ཤས་ཀྱིས་ཞུ་དགོས་ས་རེད་བསམ་འདུག་ག་རེ་ཟེར་ན་ཁ་སང་ངས་བལ་ཡུལ་མཆོད་རྟེན་རྣམ་གསུམ་གྱི་སྐོར་དེ་རོབ་ཙམ་ཅིག་ཞུས་རྗེས་ལ་བསམ་ཚུལ་དེ་འདྲ་གསུང་མཁན་ཁ་ཤས་ཅིག་འདུག་དེ་ཚོ་གི་གསུང་སྟངས་ལ་ལྟ་ཡོང་དུས་མང་པོ་ཅིག་གི་སྐུ་ཚབ་འདྲ་བོ་དེ་མཚོན་གི་མེད་འགྲོ་བསམ། དེ་ཡིན་དུས་ས་ཤིང་ཅིག་ཞུས་ཡིན་ན་ཡག་པོ་ཡོད་ས་རེད་བསམ་སོང་། སྤྱིར་བཏང་གི་བྲིས་བཞག་པ་ཚང་མ་དེ་འདིའི་ནང་ལོགས་ལ་ཞུ་ཐུབ་ཡ་ཟིག་གང་མི་འདུག་ལོ་ཚིགས་དང་བཅས་པ་བྲིས་ཡ་ཡོད་རེད་བ། ད་ཁ་སང་ཞུ་བ་དེ་ཚོའི་ནང་ལོགས་ནས་གལ་ཆེ་ཡ་འདྲ་ཟེར་ན་མི་འདུག་ད་ཕན་ཐོགས་ཆེ་ཡ་ཟེར་ན་མི་འདུག་ག་རེ་བྱུང་ཡོད་རེད་ཟེར་སྐད་ཆ་དྲིས་པ་ཡིན་ན། 100%ཐག་ཆོད་ཡ་ད་གང་ཡོད་མ་རེད། མི་རེ་རེ་ཁམས་དང་མོས་པ་ལ་ལྟོས་ནས་མ་འདྲ་བ་རེད་དེ། སྤྱི་ཡོངས་ཀྱི་ཚོད་དཔག་འདྲ་བོ་བྱས་པ་ཡིན་ན། བྱ་རུང་ཁ་ཤོར་འདྲ་བོ་ཅིག་ཆ་མཚོན་པ་ཡིན་ན། ལོ་རྒྱུས་གཏམ་རྒྱུད་འདྲ་བོ་དེ་ཕལ་ཆེ་བ་གོ་མྱོང་དེ་ཡ་ཅིག་ཆགས་ཡོད་ཀྱི་རེད། ཡིན་ན་ཡང་དེ་འདྲའི་གི་བཤད་སྲོལ་དེ་འཛམ་བུ་གླིང་ཡོངས་ཁྱབ་མ་ཡིན་པ་དང་། མི་གཞན་པ་ག་ག་འདྲའི་འདྲ་བོ་ཅིག་ལབ་གི་ཡོད་པ། ལྷག་པར་དུ་དེ་གི་ཆགས་འཇིག་གནས་སོང་། ཕྱིས་སུ་ཡ་ག་འདྲ་ཟེར་ནས་གསར་བཞེངས་བྱས་ཡོད་པ། ཞིག་གསོ་བྱས་ཡོད་པ། དཔེར་ན། ཐ་སྙད་གཞན་པ་ཅིག་བེད་སྤྱོད་བཏང་བ་ཡིན་ན་ས་འོག་ནས་ཡ་ག་འདྲ་ཟེར་ནས་བཏོན་ཡོད་པ། གཏེར་ནས་བཏོན་ཡོད་པ། མཁས་པ་ཁ་ཤས་ཀྱིས་གཏེར་ནས་བཏོན་པ་ཟེར་ནས་ཚིག་བེད་སྤྱོད་བཏང་འདུག་བ། དེང་སང་གི་ནུབ་ཕྱོགས་པའི་བཤད་སྟངས་འདྲ་བོ་བྱས་ཡིན་ན་རྙེད་པ་ཟེར་གི་རེད། རྙེད། སྙིང་རྗེ་ཇེ་ཆེ་ཇེ་སྔོན་ར་རྒྱབ་ནས་འགྲོ་དུས་རྡོ་རྗེ་འདི་རྙེད་ཡོང་བ་རེད་ཟེར་བའི་བཟོ་འདྲ། ད་ལྟའི་རྡོ་རྗེ་གདན་མཆོད་རྟེན་དེ་ཡང་ད་ག་དུས་བཞེངས་ཡོད་མེད་དེ་མགོ་ག་དུས་བཙུགས་ཡོད་མེད་རྩོད་ཀྱི་རེད། ཡིན་ན་ཡང་ད་སྔ་ས་ཞེ་པོ་ཅིག་ཡོད་པ་དེ་སྤ་རོ་ཅིག་གོ་ཡ་ཚོར་ཡ་མེད་པ་ཆགས་རེད་བ། མ་མཐའ་ལ་ལོ་700 800ཅིག་དེའི་གཞུག་ལ་ཡང་ད་ལྟ་ཡོད་བསྡད་པ་དེ་ནི་དབྱིན་ཇི་ཅིག་རྙེད་ཡོང་རེད་ཟེར་བའི་བཟོ་འདྲ། དེ་ག་ནང་བཞིན་རྒྱ་གར་གྱི་ནང་པ་དང་ཧིན་དུ་གི་ནི་འདྲ་མི་འདྲ་བ་སྐད་གྲགས་ཆེན་པོ་གི་ཨེ་ལོ་ར་ཨེ་ཇན་ཏ་ཅི་ཅི་ཟེར་ཡ་གི་བྲག་བརྐོས་ངོ་མཚར་གྱི་བྲག་གི་ནང་ལྷ་ཁང་དེ་ཚོ་དེ། ཡ་དུས་རབས་ཅི་ཅི་ཅིག་ནང་ལོགས་ལ་དབྱིན་ཇི་སུ་ཅི་སུ་ཅི་གི་རྙེད་ཡོང་རེད་ཟེར་བའི་བཟོ་འདྲ་བ་དེ་འདྲ་བཤད་ཡ་ཡོད་རེད་བ། ང་ཚོ་བོད་ལ་ཡིན་ན་དེ་འདྲའི་ཞེ་དྲག་ཡོད་མ་རེད། ད་དེང་སང་གི་ས་འོག་ནས་ཅིག་རྙེད་ཡོང་རེད་ཟེར་བའི་བཟོ་འདྲ་བ། དཔེར་ན་ཆབ་མདོ་ཁ་རུབ་ཀྱི་གནའ་ཤུལ་དེ་ཚོ་འདྲ་བ་ཆ་མཚོན་པ་ཡིན་ན། ཨ་ནི་དུ་བ་ཅིག་ཅི་ཅི་ཅིག་ལས་དུས་རྙེད་པ་རེད་ཟེར་བའི་བཟོ་འདྲ་བ། དེ་འདྲའི་ཁ་ཤས་མ་གཏོགས་རྙེད་ཟེར་ཡ་དེ་བེད་སྤྱོད་བཏང་གི་མ་རེད་བ། ཁ་རུབ་གནའ་ཤུལ་དེ་ཚོ་ཡིན་ན་ད་ས་འོག་ནས་རྙེད་ཡོང་རྒྱུ་རེད་བ། འོ་དེ་ནང་བཞིན་བྱས་ནས་མཆོད་རྟེན་བྱ་རུང་ཁ་ཤོར་དེ་ག་འདྲ་ཟེར་ནས་རྙེད་ཡོད་པ། ག་དུས་རྙེད་ཡོད་པ། རྙེད་མཁན་སུ་ཡིན་པ། བཤད་སྲོལ་དེ་ཚོ་གི་ཁུངས་དང་ལུང་ག་རེ་ཡིན་པ། བཤད་སྲོལ་མ་འདྲ་བ་ག་ཚོད་ཡོད་པ་ལ་སོགས་པ་གི་ད་སྤྱི་ཡོངས་ཀྱི་ཅིག་རྒྱ་ཆེ་ཙམ་འདྲ་བ་ཅིག་དེ་གི་ཐོག་ལ་ད་ལྟ་རྒྱ་མཐོང་རྒྱ་ཟེར་དགོས་རེད་ག་རེ་ཟེར་དགོས་རེད། དེ་འདྲའི་ཅིག་སླེབས་ཡོད་རྒྱུ་རེད་བསམ་འདུག་ད་དེ་འདྲའི་མེད་མཁན་གྱི་རེད་དེ་ཟེར་ཡིན། ད་ཡོད་མཁན་དེ་ཡོད་པ་རེད་བ། དེ་ལས་ལྷག་པ་ཡོད་སྲིད་པ་རེད། དེ་ག་ནང་བཞིན་འཕགས་པ་ཤིང་ཀུན་འདྲ་བ་ཅིག་ཡིན་ན། བྱ་རུང་ཁ་ཤོར་ལས་ཀྱང་ལོ་རྒྱུས་ཀྱི་ཐོག་ནས་ཞེ་དྲག་གི་སྔ་བ་ཡིན་པ། བོད་ཀྱི་ལོ་རྒྱུས་ཀྱི་ཐོག་ལ་ཡིན་ན་ཞེ་དྲག་གི་ཡི་གེ་རྙིང་པ་མང་པོ་ནང་འཁོད་བསྡད་པ། གཏེར་མ་དེ་ཚོ་དེ་གཏེར་ནས་བཏོན་པའི་དུས་ཚོད་རང་ལ་མ་བརྩིས་པའི་དབང་དུ་བཏང་བ་ཡིན་ན། བཀའ་ཆེམས་དང་འདི་ཚོའི་ནང་ལོགས་ལ་ཡང་འཕགས་པ་ཤིང་ཀུན་དེ་འཁོད་བསྡད་ཀྱི་འདུག་བ། བྱས་ཙང་དེ་ཞེ་དྲག་གི་སྐད་གྲགས་ཆེན་པོ་ཡིན་པ། ཧིན་དུ་གི་གནས་ཀྱི་བརྩི་གི་ཡོད་པ། བོན་པོ་གི་ཀྱི་བརྩི་གི་ཡོད་པ། དེ་གི་དར་རྒུད་ལ་བརྟེན་ནས་བོད་ ཨ་ནི་ཆེ་ས་ནས་ཤེས་པ་འཛམ་བུ་གླིང་གི་ཞི་བདེ་དང་འབྲེལ་བ་ཡོད་པའི་གི་འགྲེལ་བཤད་ཧ་ཅང་མང་པོ་འདུག། ཞིག་གསོ་མཐའ་མ་གནང་མཁན་གྲུབ་པ་རྟོགས་ལྡན་ཤཱཀྱ་ཤེས་ཀྱི་ཞིག་གསོ་གནང་ནས་རྒྱ་སྐུ་ཕྲེང་13པའི་གལ་ཆེན་པོ་བརྩིས་ནས་སྒོར་མོ་10000ཞལ་འདེབས་གནང་ནས་ད་དུང་མི་དེ་འདྲ་རོགས་པ་བཏང་ནས་ཞིག་གསོ་གནང་ནས་ཞིག་གསོ་ཚར་བའི་ཉིན་མོ་དེ་ལ། ཕྱི་ལོ་1917གྱི་ལོ་ལ་ཞིག་གསོ་ཚར་བའི་གི་ཉིན་མོ་དེ་ལ་ལོ་རྒྱུས་རྒྱ་དམར་གྲྭ་བ་ཧོང་གི་དམག་ཆབ་མདོ་ནས་ཕམ་ནས་མར་འགྲོ་བའི་ཉིན་མོ། བོད་པ་གཡུལ་ལས་རྒྱལ་བ་དང་དུས་མཉམ་གྱི་དེ་འདྲའི་གི་ཞིག་འདུག། གང་ལྟར་འཕགས་པ་ཤིང་ཀུན་གྱི་མཆོད་རྟེན་དེ་དར་ན་ཨ་ནི་བོད་དང་དེ་ཚོ་དར་གི་ཡོད་པ། དེ་གུད་ན་བོད་དུ་གུད་ནོག་ཡོད་པ། ཤེས་ཀྱི་འཛམ་གླིང་གི་ཞི་བདེ་དང་ཚང་མ་འབྲེལ་བ་ཡོད་པ། ད་དེ་འདྲའི་གི་ལོ་རྒྱུས་ཟེར་ག་རེ་ཟེར་དགོས་རེད། གཏམ་རྒྱུད་རྣམ་ཐར་དེ་བླ་མ་མང་པོ་གི་གསུང་རབ་དང་དེ་ཚོའི་ནང་ལོགས་ལ་མང་འཁོད་བསྡད་ཀྱི་འདུག། རྣམ་ཐར་ནང་ལོགས་ལ། འཕགས་པ་ཤིང་ཀུན་དེ་གི་གཡས་སྐོར་ལ་ད་མཆོད་རྟེན་ཆ་ལས་བྱུང་ནས་ད་དེ་ཚོ་རེ་རེ་ལ་འགྲེལ་བཤད་ཧ་ཅང་གི་མང་པོ་རེད་འདུག། ད་ངས་ཞིབ་ཕྲ་ཟེར་ན་མི་འདུག། གཡས་གཡོན་གྱི་ཆ་མེད་ཆུང་མེད་ཟེར་ན་མི་འདུག། ད་ཁོ་ཕར་ད་ཆུང་ན་ཡང་ལོ་རྒྱུས་ཆེ་ཆུང་དེ་གནས་ཚུལ་ཁག་རེད། འོ་དེ་ཚོ་དེ་ངས་ལག་པ་འཆང་བྲིས་མེད་བྲི་ཐུབ་ཡ་ཟེར་མཁན་མི་འདུག། བྱས་ཙང་ད་འཕགས་པ་ཤིང་ཀུན་གྱི་ལོ་རྒྱུས་ང་ཚོ་ད་ལྟ་ཡོངས་གྲགས་ནས་ཤེས་བྱས་ཏེ་དེ་ཚོ་གི་ཁུངས་དང་ལུང་ག་པར་གཏུགས་ཡོད་པ། དེ་ཚོའི་བརྒྱུད་རིམ་འདྲ་བོ་དང་དེ་ཚོ་ངོས་འཛིན་བྱེད་མཁན་གྱི་ད་མཁས་པ་སྐད་གྲགས་ཆེ་ན་ཁ་ཤས་ཁ་ཤས་དང་ཞིག་གསོ་བྱེད་མཁན་གང་ལ་གང་འཚམ་ཅིག་ཡང་ང་ཚོ་དེ་འདྲའི་འདྲ་བོ་ཅིག་རེད་འདུག་བསམ་བསམ་འདྲ་བོ་ཅིག། ད་ལོ་རྒྱུས་གང་འཚམ་ཅིག་ཤེས་ཀྱི་མི་འདྲ་ཅིག་ཐུབ་པ་ཡིན་ན། སྐད་ཆ་འདྲ་དྲིས་ཡོང་བ་ཡིན་ན་མགོ་སྒུར་ནས་བསྡད་མ་དགོས་པ་ཚོ་ཅིག་གི་ཕན་ཐོགས་ཅིག་བྱུང་ཡོད་རྒྱུ་རེད་བསམ་གྱི་འདུག། དེ་ག་ནང་བཞིན་སྟག་མོ་ལུས་སྦྱིན་འདྲ་བོ་ཅིག་ཡིན་ན་ཁོང་ག་རེ་གཏུགས་ཀྱི་ཡོད་པ་བྱས། དེ་ནས་སྟག་མོ་ལུས་སྦྱིན་གྱི་ངོས་འཛིན་བྱེད་སྟངས། ད་དེའི་ནང་ལོགས་ནས་གལ་ཆེ་ཡ་ཟེར་ན་མི་འདུག། གཅིག་ག་རེ་ཟེར་ན། སངས་རྒྱས་བཅོམ་ལྡན་འདས་སློབ་པ་ལམ་གྱི་གནས་སྐབས་སུ་སྟག་མོ་ལ་ལུས་སྦྱིན་པ་དེ་གཅིག་མ་ཡིན་པ་དེ་རིགས་ཁ་ཤས་ཅིག་ཡོང་བསྡད་ཀྱི་ཡོད་པ་དེ་རྩལ་དུ་བཏོན་ཡོད་པ་དེ་ངའི་གནད་འགག་ཅིག་ཡིན་བསམ་བསྡད་ཀྱི་འདུག། དེ་སྔོན་ལ་དེ་འདྲའི་རྩལ་དུ་གཏོང་ཡི་ཐུབ་ངས་མཐོང་མ་སོང་། མ་མཐོང་བའི་སྒང་ལ་མང་པོ་ཅིག་གིས་སྟག་མོ་ལུས་སྦྱིན་ཟེར་ཡོང་དུས་ཚང་མ་དང་གཅིག་ཡིན་ནོ་འདྲ་བ་ཅིག་ཤར་ནས། ལུས་སྦྱིན་པ་བཏང་ས་དེ་ཡང་ས་ཆ་གཅིག་རང་ཡིན་དགོས་ཆ་བྱས། ད་དེ་དགོས་དགོས་པ་གཅིག་རང་ཡིན་ན་སྟག་མོ་ལ་ལུས་སྦྱིན་པ་དེ་ཐེངས་གཅིག་ཡིན་ན་དེ་ས་ཆ་དེ་ཡང་གཅིག་ལ་མ་གཏོགས་ཡོང་ཤེས་ཡོད་མ་རེད་བ། དེ་འདྲའི་གི་ཐོག་ནས་དང་སྟག་མོ་ལུས་སྦྱིན་གྱི་འགྲེལ་བཤད་འདྲ་མ་བརྒྱབ་ནས་ཡོང་དུས་ཚང་མ་སྤྲེལ་རེ་བཏང་ནས་འཕྲོག་བསྡད་པའི་བཟོ་འདྲ་བྱེད་ཀྱི་གནས་སྟངས་ཅིག་ཡོད་པ་དེ། ད་སྟག་མོ་ལུས་སྦྱིན་དེ་ཐེངས་ཁ་ཤས་དང་ཨ་ནི་མ་འདྲ་བ་ཁ་ཤས་སྔོན་རྗེས་ཁ་ཤས་འོ་དེ་འདྲ་ཡོད་ཨ་བསམ་བསམ་བྱས། དེ་འདྲའི་གི་ཐོག་ལ་ཡང་དགོངས་པ་བཞེས་ས་འདྲ་བ་ཅིག་ཆགས་ཡོད་ན་ཅི་ཤེས་བསམ། ལོ་རྒྱུས་སྨྲ་བ་འདྲ་བོ་ཅིག་ཡིན་ན་ད་ཁོ་རང་ནང་ལོགས་ལ་དཔྱད་གཞི་གི་དེ་ཚོ་མར་དྲངས་ཡོད་རེད། དེ་མུ་མཐུད་ནས་ཞིབ་འཇུག་འདྲ་ཅིག་བསམ་པ་ཡིན་ན་ཁོ་དེ་གི་ལ་ལྟ་ཞིག་ང་ཚོ་ཡང་བསྐྱར་དེ་ཚོ་ཅིག་ལྟ། ཁོ་གི་མ་མཐོང་བ་དེ་ཚོ་ང་ཚོ་གར་གར་ལྟ་དགོས་ས་རེད། དཔེར་ན་ངས་འདི་ཚོ་ནང་ལོགས་ལ་ཞིབ་བྲིས་ཡོད་ས་རེད། དེ་ང་རག་མ་སོང་ཟེར་ཡ་གི་དཔེ་ཆ་དེ་འདྲའི་མིང་ང་བྲིས་ཡ་ཡོད། དཔེ་ཆ་ལྟ་བའི་གི་སྐབས་སུ་འདི་གི་འདི་གི་ནང་བྲིས་ཡོད་རེད་ཟེར་ནས་དཔེ་ཆ་གི་ལུང་འདྲེན་བྱེད། དཔེ་ཆ་ཁོ་རང་ད་ལྟའི་ཆ་ལ་མ་རག་ཡ། འོ་དེ་འདྲ་མང་པོ་འདུག་བ། དེ་ཚོ་ཡང་ནན་ཏན་བྱས་ནས་གཟིགས་ཆོག་གི་རེད་བ། ད་མཐའ་མ་དེ་བལ་ཡུལ་གྱི་གནས་དེ་ཤེས་དེ་དེ་བལ་ཡུལ་གྱི་ལོ་རྒྱུས་ཟེར་ན་མི་འདུག་ཏོག་ཙམ་ཅིག་མ་ཞུ་བ་ཡིན་ན་ཡང་དེ་ཕ་ གཞི་འདྲ་དེ་མེད་པ་ཆགས་འགྲོ་དུས་གོ་བ་འདྲ་སླེབས་ཡ་དེ་ཁག་པོ་མེད་འགྲོ་བསམ་སོང་། དཔེར་ན་ལོ་ཙཱ་བའི་སྐབས་སུ་བྱུང་བ་རེད་ཟེར་བ་འདྲ་བོ་དང་མ་ལ་གི་སྐབས་སུ་ཟེར་བ་འདྲ་བོ་བཤད་བསྡད་དུས། དེ་ཚོ་གི་བྱུང་བ་འདྲ་བོ་ནི་ངས་མ་སྦས་ཙམ་ཅིག་ཞུ་ཡིན། ཞིབ་ཕྲ་ང་ཞིབ་འཇུག་བྱེད་ལོང་རེད་མ་སོང་། དེ་ཟིན་བྲིས་འདྲ་བོ་ཅིག་མ་གཏོགས་ཀྱི་མ་གི་ཏག་ཏག་འདྲ་བོ་ཅིག་རག་མ་སོང་། ཡིན་ན་ཡང་ཁོ་རོབ་ཙམ་ཅིག་ཞུ་རྒྱབ་ཡིན་ན་ཏོག་ཙམ་ཏོག་ཙམ་ནོར་སོང་ན་ཡང་སྐྱོན་ཆེ་སྐྱེ་ཡོད་ཀྱི་མ། ཕྱོགས་ཡོངས་ནས་ད་རྒྱ་ཆེ་ས་འདྲ་བོ་བྱས་ནས་སོ་སོ་གྱི་ཧ་གོ་བསྡད་པ་ཡིན་ན་དེ་ཡང་ཁོ་མ་ཤེས་པའི་ཚོད་ལ་ཡང་ཏོག་ཙམ་ཅིག་མ་གོ་བའི་ཚོད་ལ་ཡང་ཏོག་ཙམ་ཅིག་ཡང་ཁོ་དགེ་མཚན་འདྲ་བོ་ཡོད་སྲིད་པ་རེད་བསམ་འདུག། དེ་ཡིན་དུས་ད་བལ་ཡུལ་ཟེར་དེ་མིང་ཐོགས་སྟངས་དེ་ངས་ཞིབ་འཇུག་འདྲ་བོ་ཟེར་ན་མི་འདུག། སོ་སོ་འདྲ་བོ་ཅིག་མར་བྲིས་ཀྱི་ཡོད། སྤྱིར་བཏང་བལ་ཡུལ་གྱི་མིང་ཐོགས་སྟངས་སྐོར་ལ་དཔྱད་རྩོམ་དེ་འདྲ་ཁ་ཤས་ཡོད་རེད། ད་འབྲེལ་ཡོད་ཀྱི་བལ་ཡུལ་རང་ཟེར་མ་རེད་དེ། བལ་ཡུལ་དེ་ལི་ཡུལ་ཡིན་དང་མིན་གྱི་རྩོད་པ་བརྒྱབ་ཡོང་དུས། དེ་གི་ནང་ལོགས་ལ་ཁོ་འབྲེལ་ཡོད་ཀྱི་ཆ་ནས་ཐོན་བསྡད་ཀྱི་རེད་བ། ངས་དམིགས་སུ་བཀར་ནས་བལ་ཡུལ་ཟེར་ནས་མིང་ཐོགས་དགོས་ཡ། ད་ལྟའི་ཆ་ལ་འཛམ་གླིང་ཡོངས་གྲགས་ཀྱི་ནེ་པཱལ་ཟེར་ལབ་ཡོད་རེད་བ། བོད་པ་གི་བལ་ཡུལ་ཟེར་ལབ་བསྡད་ཀྱི་ཡོད་རེད། འཛམ་གླིང་ཡོངས་གྲགས་ཀྱི་མིང་དང་མ་མཐུན་པ། བོད་པ་གི་ཡོངས་གྲགས་ཀྱི་མིང་འབོད་བསྡད་ཅིག་ཁ་ཤས་ཅིག་ཡོད་རེད། དེ་ཁྱིམ་མཚེས་རྒྱལ་ཁབ་དེ་ཚོ་རེད། ད་གཞན་དག་དེ་ཚོ་ད་སྐབས་དེ་དུས་ཞེ་དྲག་ཧ་གོ་གི་ཡོད་མ་རེད། མིང་གི་བོད་པ་ཡིན་ན་ཁོ་རང་ཚོ་ལུང་པ་གི་མི་གི་ག་ལབ་གི་ཡོད་རེད། དེ་འདྲ་བོ་ཅིག་ལབ་ཡོད་ཀྱི་རེད། ད་རྒྱ་གར་རྒྱ་ནག་བལ་ཡུལ་ཟེར་དེ་སོང་སྟེ། ཡང་ན་ཧོར་དང་སོག་པོ། ད་ལྟ་ཕྱོགས་བཞི་གི་ཁྱིམ་མཚེས་ཀྱི་ས་འབྲེལ་ཡིན་པའི་གི་རྒྱལ་ཁབ་དེ་ཚོ་ལ། བོད་པ་གི་ཐུན་མོང་མ་ཡིན་པའི་མིང་རེ་ཡོད་བསྡད་པ་རེད། འཛམ་གླིང་སྤྱི་ཡོངས་དང་མི་མཐུན་པ། བྱས་ཙང་བལ་ཡུལ་ཟེར་ཡ་དེ་ང་ཚོ་བོད་པ་གི་མ་གཏོགས་ཀྱི་གཞན་དག་གི་ཕལ་ཆེར་དེ་ལབ་གི་ཡོད་པའི་བཟོ་ལྟ་མི་འདུག། ད་ལྟའི་ཆ་ལ་ཡིན་ན་ཁོ་རང་གི་མིང་ཁོ་རང་ནེ་པ་ལི་ཡིན་ཟེར་ནས། བསྡུས་མིང་དང་བཅས་པ་ཕར་ད་དེབ་སྐྱེལ་གྱི་རྒྱལ་སྲིད་ཀྱི་ནང་ལོགས་ལ་དེ་འདྲ་བཀོད་ཀྱི་ཡོད་རེད་བ། དེ་ལ་ང་ཚོ་གི་སྐད་ལ་བལ་ཡུལ་ཟེར། དེ་མིན་གྱི་རྒྱ་གར་རྒྱ་ནག་ཧོར་གྲུ་གུ་ཟེར་གྱི་ད་ང་ཚོ་གི་བོད་པ་གི་ལབ་སྟངས་ཅིག་རེད། གྲུ་གུ་ཟེར་ཡ་དེ་ཊར་ཀི་ཟེར་ཡ་དེ་བོད་པའི་སྒྲ་གི་ནང་ལོགས་ལ་གྲུ་གུ་ཆགས་པ་རེད། རྒྱ་གར་ཟེར་ཡ་དེ་ང་རང་ཚོ་བོད་པ་གི་ཐད་ཀར་བཏགས་བཞག་པ་ཅིག་ཕལ་ཆེར་མེད་འགྲོ་བསམ་འདུག། མ་གཏོགས་དེ་འདི་ལས་ཟུར་ཆག་འོང་ས་རེད། ཆག་ཡིན་ས་རེད། འདི་ནས་བྱུང་ཡིན་ས་རེད་བསམ་ཡོད་ཀྱི་ཨ་མ་འདྲ་བོ་དེ་འདྲ་ཕལ་ཆེར་མེད་པའི་བཟོ་འདྲ་བོ་རེད། ང་རང་ཚོ་གི་ཕར་འགྲེལ་བཤད་རྒྱབ། རྒྱ་ནག་ཟེར་ཡ་དེ་ཁ་ཤས་ཀྱིས་དེ་འདྲའི་འགྲེལ་བཤད་རྒྱག་གི་ཡོད་རེད་དེ། ཕྱོགས་གཅིག་ནས་ཁོ་ཅའི་ན་ཟེར་ཡ་ད་ལྟ་ཡོངས་སུ་རྫོགས་པ་གི་འཛམ་གླིང་ཡོངས་གྲགས་ཀྱི་ཅའི་ན་ཟེར་ཡ་ཅིག་ཡོད་རེད་བ། དེ་མེད་འགྲོ་བསམ་འདུག། འདྲ་འདྲ་བོ་ཞིག་ཡོད་རེད། ཅའི་ན་ཟེར་ཡ་དེ་རྒྱ་ནག་ཟེར། ཅའི་ན་ཟེར་ཡ་དེ་ཙི་ན་ཟེར་ཡ་དེ་རེད་བ། མ་ཙི་ན་ཟེར་ང་ཚོ་མཚམས་མཚམས་ལ་ཙི་ན་ཟེར་ལབ་ཡོད་རེད་བ། ཅའི་ན་ཟེར་ཡ་དེ་འཛམ་གླིང་ཡོངས་གྲགས་ཀྱི་ལབ་ཡོད་པ་ཡིན་ཙང་དེ་རྒྱ་གར་གྱི་ལབ། རྒྱ་གར་ང་ཚོ་བོད་དང་ས་འབྲེལ་ཡིན་གྱི་ནེ་པ་ལི་གི་ཕྱོགས་དེ་ཚོ་གི་ཅ་ལ་ཙ་ལབ་ཡོད་པ་ཡིན་ཙང་ཨ་ནི་ཅ་ན་ཟེར་དེ་ཙི་ན་ཟེར་ནས་བྲིས། དེ་ཙང་ང་ཚོ་བོད་པ་གི་རྒྱ་གར་ནས་ཚུར་ཐད་ཀར་བསྒྱུར་བཞག་པའི་གི་ཡི་གེ་གི་ཐོག་ནས་རྒྱ་ནག་གི་མིང་འབོད་དུས་ཙི་ན་ཟེར་ལབ། རྒྱ་ནག་རང་གི་མི་གི་འབོད་སྟངས་ཀྱི་ལད་ཟློས་བྱས་ནས་བོད་པས་ལབ་ཡོང་དུས་ཨ་ནི་རྒྱ་ནག་ཟེར་ལབ། ད་རྒྱ་གར་མ་ཡིན་པའི་མི་ཡིན་རིགས་ཡིན་པ་གི། ཅའི་ན་ཟེར་ཡ་དེ་ཡང་ཕལ་ཆེར་ཆིང་རྒྱལ་རབས་དང་ཆིང་ཧྲོ་དང་ད་འདི་ཚོ་གི་ཆིང་དང་ཅི་ཟེར་ཡ་གི་རྒྱལ་རབས་མང་པོ་བྱུང་ར་དེ་ཚོ་དང་ཕར་འབྲེལ་བ་ཡོད་ཡིན་ཟེར་རོ། དེ་འདྲ་བྱས་ནས་ང་རང་ཚོ་ལ་ཚུར་ཡོང་ས་སྒོ་གཉིས་ཡོད་པ་ལ་བརྟེན་ནས་དངོས་པོ་གཅིག་ལ་མིང་མ་འདྲ་བ་གཉིས་ལབ་ཤག་ཟེར། དེ་གི་ཐོག་ལ་དགོངས་པ་ཅིག་བཞེས་འདུག་དེ་གི་དཔེ་མཚོན་གཞན་དག་ཡོད་རེད། དཔེར་ན་ང་ཚོ་གི་བོད་པ་གི་གྲུ་གུ་ཟེར་ཅིག་ལབ་གི་རེད། དེ་གར་གྱི་ལབ་དགོས་ཟེར་ཏེ་ད་ལྟ་ཏྲ་ཀི་ཤིན་ཅང་ཕྱོགས་ནས་མར་ཡོང་བསྡད་མཁན་གྱི་ཏྲ་ཀི་གི་མི་རིགས་དེ་གི་མིང་རེད་དོ། དབྱིན་ཇི་སྐད་ནས་ན་ཏྲ་ཀི་ཤི་ཟེར་མི་རེད་ལ། ཡུལ་མི་མིང་དང་རུས་མིང་ཡུལ་ཐོག་ནས་ཁོ་རྒྱལ་ཁབ་དང་ཚང་མ་ལ་ཕར་ཏྲ་ཀི་ཟེར། ཏྲ་ཀི་ཟེར་ཡ་དེ་བོད་པ་གི་ཡི་གེ་ནང་ལ་བྲི་ཡ་ཡིན་ན་འབྲི་ཐུབ་ཀྱི་ཡོད་རེད། སྒྲ་ཀློག་ཐུབ་ཀྱི་ཡོད་རེད་དེ། ནམ་རྒྱུན་དེ་འདྲའི་གི་འབོད་སྲོལ་མེད་པ་དང་དེ་དང་ཐག་ཉེ་ཤོས་དེ་བོད་པའི་གི་ཡོངས་ཁྱབ་རྒྱུགས་ཆེ་བ་གི་མིང་དེ་གྲུ་གུ་ཡིན་ཙང་། ཨ་ནི་ཁོ་རང་ཚོ་གི་འབོད་སྟངས་དེ་ནི་ང་ཚོ་གྲུ་གུ་ཟེར་ལབ་འདུག་ད་གྲུ་གུ་དེ་ལ་རྒྱ་གར་གི་ག་ལབ་དགོས་རེད་ཟེར་ན་ཏུ་རུ་ཁ་ལབ་དགོས་རེད། ཁོ་ང་ཚོ་ད་ར་ཏ་ཏྲ་ཤིང་གྲུ་ག་རྒྱ་གྲུ་ཟེར་བ་འདྲ་ཅིག་ཡོད་ན། ད་ར་ཏ་འདྲ་བོ་ཅིག་བྲིས་ཡོད་རེད་བ། ཨ་ནི་ཁོ་ཚོ་ད་ད་ར་གཉིས་ལོགས་ཀ་བྱས་རེ་ལས་ཞབས་ཀྱུ་རེ་བརྒྱབ་ན་ནི་ཏུ་རུ་ཁ་དང་ཏུ་རུ་ཁ་ཆགས་འགྲོ་གི་ཡོད་རེད་བ། བྱས་ཙང་རྒྱ་གར་གི་གྲུ་གུ་ལ་ཏུ་རུ་ཁ་ལབ་གི་ཡོད་པ་ཡིན་ཙང་ཡང་དེ་ལ་དཔེ་བལྟས་ནས་ང་ཚོའི་གི་ཡིག་ཆ་ལོ་རྒྱུས་ནང་ལོགས་ལ་ཏུ་རུ་ཁ་ཟེར་ཡ་དང་ཏུ་རུ་ཁ་ཟེར་ཡ་ཅིག་ལབ་བསྡད་གི་ཡོད་རེད། ཡང་ཕ་ཡུལ་ལྟར་ལ་གྲུ་གུ་གྲུ་གུ་ཟེར་ཡ་ཅིག་ལབ་བསྡད་གི་ཡོད་རེད། ཡིན་ན་དེ་གཉིས་དེ་མིང་འབོད་ས་མཛུབ་བཙུགས་ས་དེ་གཅིག་རེད་ཡོད་རེད་བ། འོ་དེ་ནང་བཞིན་གྱི་ང་རང་ཚོ་གི་རྒྱ་ནག་ཟེར་ཡ་གཅིག་དང་ཙི་ན་ཟེར་ཡ་གཅིག་གཉིས་དེ་ང་རང་ཚོ་ལ་ཚུར་ཡོང་ས་གི་སྒོ་འདྲ་དེ་མ་འདྲ་བ་དང་དེ་འདྲའི་གི་ཁོ་རྣམ་པ་འགྱུར་སོང་བ་ཅིག་མ་གཏོགས་ཀྱི་དོན་དག་མཛུབ་བཙུགས་ས་གཅིག་ཡིན་པ་དང་། ཨ་ནི་དེ་ཡང་ཁོ་ཡོང་སྟངས་འདྲ་བོ་དེ་སྒྲ་གི་ཐོག་ནས་ཡོང་གི་ཡོད་པ། སྒྲ་སྦྱོར་ཡིན་པ། ད་ངས་ད་ལྟ་དེ་ལབ་དགོས་རེད། ད་རྒྱ་ནག་ཟེར་ཡ་དེ་སྒྲ་སྦྱོར་རེད། ཅའི་ན་ཟེར་ཡ་དེ་ང་ཚོ་སྒྲ་སྦྱོར་དེ་ནས་སུ་ཆགས་སོང་རྒྱུ། གྲུ་གུ་དང་གཅིག་པ་རེད་ཟེར། ད་ཧོར་ཟེར་ཡ་དང་རྒྱ་གར་ཟེར་ཡ་དེ་གཉིས་དེ་ནེ་པ་ལི་ཟེར་བལ་ཡུལ་ཟེར་ཡ་དེ་གསུམ་དེ། ད་ཕལ་ཆེར་བོད་པ་རང་གི་ཐུན་མོང་མ་ཡིན་པའི་ཚིག་བླ་དྭགས་ཀྱི་མེད་འགྲོ་བསམ་གྱི་ཡོད། དེ་ཕར་འཁྲུལ་འགྲོ་གི་འདུག་ད་གང་ལྟར་བལ་ཡུལ་ཟེར་དེ་དེ་འདྲ་ཅིག་བལ་ཡུལ་གྱི་རྒྱལ་རབས་སྐད་གྲགས་ཆེ་ཡ་དང་ཤུགས་ཆེ་ཡ་ད་ཆོས་རིག་དེ་གི་ཡིན་མཁན་རེད་ཟེར་ནས། དེང་སང་གི་ལོ་རྒྱུས་སྨྲ་བ་དང་ཁོ་རང་ཚོ་མཁས་བལ་ཡུལ་དང་རྒྱ་གར་ཁོ་རང་ཚོ་མཁས་པ་ལོ་རྒྱུས་སྨྲ་བ་ཚོས་བཤད་བསྡད་དེ་ཨ་ནི་རྩ་བའི་རྒྱལ་རབས་དེ་རེད། དེ་ཁ་སང་བེད་ཙི་ཅིག་ཞུས་པ་ཡིན་པ། ཨ་ལ་རྩ་བའི་དུས་རབས་ཟེར་ཡ་དེ་སིལ་བུའི་དུས་རབས་ད་གསུམ་པ་ཚར་ནས་བལ་ཡུལ་ནང་ཡོང་བ་རེད། ཡངས་པ་ཅན་ཕ། དེ་ནས་དུས་རབས་བརྒྱད་པ་དགུ་པ་དེ་ཚོའི་ཚབ་པ་ལས་ད་ཁོ་རང་ཚོ་གི་རུས་རྒྱུད་དེ་གི་བལ་ཡུལ་ལ་དབང་བསྒྱུར། དེ་གི་བར་དེ་ལས་ཨ་ལ་རྩ་བའི་དུས་རབས་ཟེར་གི་འདུག་ད་བལ་ཡུལ་གྱི་རྒྱལ་རབས་དེ་མ་ཤེས་ཡོང་དེ། ཨ་ལ་རྩ་བའི་དུས་རབས་ཟེར་འཛམ་གླིང་སྤྱི་ཡོངས་སྐད་ཆ་མ་རེད། ད་བལ་ཡུལ་ཁོ་རང་གི་མ་ད་རྒྱལ་རབས་ཤེས་ཡོང་དེ། དེ་ལ་ལ་རྩ་བའི་དུས་རབས་ཟེར། ང་ཚོ་བོད་ལ་ནི་བཙན་པོའི་དུས་རབས། ས་སྐྱའི་དུས་རབས། ཕག་གྲུའི་དུས་རབས་ཟེར་ཡོད། འོ་དེ་ནང་བཞིན་བྱས་ནས་ཨ་ལ་རྩ་བའི་དུས་རབས་ཟེར། མཁས་པ་ཁ་ཤས་ཀྱིས་བལ་ཡུལ་ལ་ནང་ཆོས་ཡང་དེ་དུས་གཞི་ནས་དར་རེད་ཟེར་མཁན་དེ་འདྲ་འདུག་དེ་ང་ཚོ་ཁས་ལེན་ཐུབ་ཡ་ཅིག་མ་རེད། སྤྱིར་བཏང་གི་བལ་ཡུལ་ཟེར་ཡ་ཁྱབ་ཁོངས་རྒྱ་ཆེ་ཆུང་ཅི་རིགས་རེད། སྔོན་མ་སངས་རྒྱས་འཁྲུངས་ས་དེ་ད་ལྟའི་དབང་དུ་བྱས་པའི་བལ་ཡུལ་རེད་དེ་ཡོད་རེད་བ། བྱས་ཙང་སངས་རྒྱས་ཁོ་རང་ཕ་ཡུལ་སོང་ནས་ཤཱཀྱ་གི་གྲོང་ཁྱེར་སེར་སྐྱ་རྒྱལ་པོ་དང་བཅས་པ་སྲས་སྲས་མོ་དང་བཅས་པ་ད་ཕལ་ཆེ་བ་དེ་རབ་ཏུ་བྱུང་ནས་དེ་སངས་རྒྱས་ཞལ་བཞུགས་ཀྱི་དུས་ནས་ཁོ་སངས་རྒྱས་ཀྱི་བསྟན་པ་དར་བསྡད་པ་དེ་ཤེས་མ་དགོས་པ་རེད། ཁུག་ཀྱོག་ཁ་ཤས་དར་ཡོད་མ་རེད་ཟེར་ལབ་པ་ཡིན་ན་ད་དེང་སང་ཡང་ཁུག་ཀྱོག་ཁ་ཤས་དང་ནང་པ་ཆགས་ཡོད་མ་རེད་བ། ཁྱོད་ལྟ་མ་མྱོང་ས་དེ་འདྲ་ཡོད་རྒྱུ་རེད། དེ་ད་ག་ས་ག་རེད། དེ་ད་དུས་རབས་གསུམ་པ་ལི་ཙཱ་བ་གི་སྐབས་སུ་གཞི་ནས་ཕར་དར་རེད་ཟེར། དེ་ངས་བལྟས་ཡིན་ན་ཡང་དེ་ཚིག་གོ། བལ་ཡུལ་ནང་ལོགས་ཀྱི་ནང་པའི་ལོ་རྒྱུས་དེ་མ་མཐོང་རུ་བཏང་ཡོང་འདྲ་བོ་གི་དམིགས་ཡུལ་ངན་པ་མིན་པ་ཡིན་ན་ཡང་། ཁོ་གི་ཁྱོན་ཡོངས་ནས་ཞིབ་འཇུག་མ་ཐུབ་པའི་སྐད་ཆ་ཅིག་རེད་བསམ་གི་འདུག། ཁ་ཤས་ཀྱིས་ད་དེ་ལས་སྔ་ཙམ་ཡར་འགྲོ་དུས། སངས་རྒྱས་ཞལ་བཞུགས་སྐབས་སུ། ད་སངས་རྒྱས་ཞལ་བཞུགས་དུ་ཡོད་རེད་བ། ད་ལྟ་ཀོ་ས་ལའི་རྒྱལ་པོ་འཕགས་སྐྱེས་པོ་ཟེར་དེ་གིས་གྲོང་ཁྱེར་སེར་སྐྱ་ལ་དམག་བརྒྱབ་ནས་ཤཱཀྱ་གི་རིགས་མང་པོ་ཞེ་པོ་ཅིག་བསད། མང་པོ་ཞེ་པོ་ཅིག་བསད་ཡིན་འགྲོ་དུས་དེ་སངས་རྒྱས་ལ་ཡར་ཞུས་དུས་སངས་རྒྱས་ཡང་ཏོག་ཙམ་ཅིག་ད་ཞེ་ས་མ་ཞུ་བ་ཡིན་ན། དེང་སང་གློག་བརྙན་དེ་འདྲ་ནང་ལ་ཡོད་ད་དངོས་ཡོད་ལ་དེ་འདྲ་ཡོང་གི་ཡོད་རྒྱུ་རེད། དེ་སོ་སོའི་ཕ་མ་འདྲ་བོ་དང་སྐྱེ་དམན་འདྲ་བོ་སྤུ་གུ་འདྲ་བོ་བསད་སོང་ཟེར་འོང་དུས་ཐོབ་རྒྱག་དགོས་རྒྱུ་ཅིག་ཡོང་ངེས་ཡོད། ཨོ་རེད་འགྲོ་ཡིན་འགྲོ་ཅིག་ད་དེ་མཚོན་པ་ཅིག་བསྟན་འདུག། འོ་སྐབས་དེ་དུས་ད་ལི་ཙཱ་བ་མང་པོ་ཞེ་པོ་ཅིག་ག་ས་ག་ལ་ཐོར་སོང་བ་དང་གྲམ་སོང་བ་གི་དེ་མདོ་བ་ནང་ལ་གསལ་གི་འདུག་བ། སྐབས་དེ་དུས་ལི་ཙཱ་བ་མང་པོ་ཞིག་ག་ས་ཤཱཀྱ་གི་རིགས་མང་པོ་ཞེ་པོ་ཅིག་ད་ལྟ་བལ་ཡུལ་གྱི་རྒྱལ་ས་ཀ་ཐ་མན་གྲུ་ཕྱོགས་དུ་ཡར་ཡོང་བ་རེད། ཇི་ལྟར་ད་ཁོ་ཚོ་གི་ནང་ཆོས་ཅིག་ཡོད་པ་ཡིན་ཙང་ནང་ཆོས་འདི་ད་ལྟ་བལ་ཡུལ་གྱི་རྒྱལ་ས་འདྲ་བོ་ཞིག་ཆ་མཚོན་པ་ཡིན་ན་སྐབས་དེ་དུས་དར་མེད་འགྲོ་ཟེར། འོ་དེ་འདྲའི་གི་ཚོད་དཔག་ཟེར་ན་མི་འདུག་དཔྱད་གླེང་བྱེད་མཁན་ཡང་དེ་འདྲ་ཡོང་འདུག། ད་ལྟ་ལི་ཙཱ་བའི་དུས་རབས་འདི་རེད། ལི་ཙཱ་བའི་དུས་རབས་ཀྱི་ད་བལ་ཡུལ་གྱི་རྒྱལ་པོ་དེ་གི་སྐད་གྲགས་ཆེ་ཡ་དང་། དེ་འདྲའི་རྒྱལ་རབས་དེ་ཡང་དུས་རིང་པོ་ཅིག་བསྡད་ཡོད་ས་རེད། ད་དེ་གི་སྔོན་ཡར་སོང་བ་ཡིན་ན་ང་རང་ཚོ་དང་འབྲེལ་བ་ཞེ་པོ་ཞེ་པོ་གང་ཡོད་པའི་བཟོ་ལྟ་མི་འདུག། ཁ་ཤས་ནང་ལོགས་ལ་ཀ་ར་ཏའི་དུས་རབས་ཟེར་གི་འདུག། ཀ་ར་ཏའི་རྒྱལ་ཁམས་ཀིང་ཌམ་ཟེར་ཅིག་བྱུང་བ་རེད། ཡིན་ན་ཡང་དེ་གི་ལོ་རྒྱུས་ཞེ་པོ་ཞེ་པོ་དེ་འདྲ་གང་ཡོད་ཡིན་ས་མ་རེད། ད་ད་ལྟ་རྒྱ་གར་གྱི་སྐབས་དེ་དུས་ཀྱི་ལོ་རྒྱུས་སྤྱི་བཏང་འདྲ་བོ་ཅིག་གོ་བ་ལོན་ཚ་འདྲ་བོ་ཅིག་ཞིབ་ཚགས་མིན་ན་ཡང་སློབ་ཚན་དེ་འདྲ་ནང་བཞག་ཡ་ཅིག་བྲིས་འདུག། འདི་དུས་དེ་འདྲ་སྐྱེས་པ་ཚིག་གི་མ་ཡིན་པ་གོ་རྡོག་རྡོག་འདྲ་བོ་ཅིག་གོ་བདེ་བོ་འདྲ་བོ་ཅིག་སློབ་གྲྭ་སྤུ་གུ་གི་སློབ་ཚན་ནང་བཞག་ཡ་ཅིག་བྲིས་ཡོད་རེད། འོ་དེ་ཚོ་དེ་ད་གྲུབ་དོན་ཅིག་ཡིན་དགོས་རེད་མ་གཏོགས་ཀྱི་སློབ་གྲྭ་སྤུ་གུ་ཆུང་ཆུང་འདི་དེར་ལབ་ནས་ཁོ་ནོར་བ་ལབ་ཀྱི་ན་འགྲིག་གི་ཡོད་མ་རེད་བ། དེ་ཚོའི་ནང་ལོགས་ལ་ག་ལབ་ཡོད་རེད་ཟེར་ན་ད་སངས་རྒྱས་ཞལ་བཞུགས་སྐབས་སུ་ད་ལྟ་གི་བལ་ཡུལ་ཟེར་དེ་དེ་བེ་ཇ་ཟེར་ཡ་དེ་གི་ཁོངས་གཏོགས་རེད་ཟེར། བེ་ཇ་ཟེར་ཡ་གི་སྐབས་དེ་དུས་རྒྱ་གར་བྱང་ཕྱོགས་ལ་རྒྱལ་ཁབ་ཅིག་ཡོད་རེད། རྒྱལ་ཁབ་དེ་གི་འོག་ལ་རྒྱལ་ཕྲན་མང་པོ་ཞིག་ཡོད་བསྡད་པ་སྤྱི་མཐུན་རྒྱལ་ཁབ་ཆགས་བསྡད་ཡོད་རེད། དེ་ཡིན་དུས་སངས་རྒྱས་ཀྱི་ཡབ་རྒྱལ་པོ་ཟས་གཙང་མ་ད་ཁོ་རང་ཤཱཀྱ་གི་རྒྱལ་པོ་རེད་བ། འོ་དེ་ཡང་བེ་ཇ་གི་མངའ་ཁོངས་ཀྱི་སྤྱི་མཐུན་རྒྱལ་ཁབ་དེ་གི་མངའ་ཁོངས་ཀྱི་རྒྱལ་ཕྲན་ཅིག་རེད།